ପାଇଛୁଁ, ଆମେ ନିଜେ ଯିମା ବାବୁରେ। ନାଇଁ କାଁ? ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, ପ୍ରଭୁ ମୁରଲୀଧର। କି ବୁଦ୍ଧି କରିବି ଭାବନ୍ତି ନିଜ ହୃଦ ମଧ୍ୟର। ଅସହ୍ୟ ଅନଙ୍ଗ ଯନ୍ତ୍ରଣା ଯହୁଁ ନହିଲା ସହି, ଯହୁଁ ନହିଲା ସହି। ରାଧିକା ମନ୍ଦିରେ ମିଳିଲେ ପ୍ରଭୁ ଜଗତ ସାହିଁ। ଆଗୋ ଉଚ୍ଚ ସୁରେ ହରି ଡାକନ୍ତେ, ମାଇଗୋ ଉଠ ବହନ, ମାଇଗୋ ଉଠ ବହନ। ତୋର ପିତା ଗୋ, ଗୀତେ କହେ ବିପିନା। ମାଇ ଘରକେ ଡାକ ଦେ ତ। ମୁଇଁ ଡାକବି? ହଁ। ନାଇଁ ହୁଏ, ତୁଇ ଡାକି ଦେ। ମୁଇଁ ଡାକମି। ଓଏ। ମାଇ, ଆଗୋ ମାଇ, ତୁମର କବାଟ ଟିକେ ଖୁଲି ଦିଅ ଗୋ ମୋର ଧନା। ମୁଇଁ ସେ ତୁମର ଭଞ୍ଜା ପିଲା ଆସିଛେଁ। ଆଉ ଉଠିଲେ କାଁ ଦେଖ ତ। ନାଇଁ ଉଠବାରେ ପିଲା, ଶୋଇଛନ୍ ପୁରା କୁତା କୁତି ଦେଇକିରି। କୁତା କୁତି ଦେଇକିରି ଶୋଇଛନ୍। ଓଏ। ବାବୁରେ, କେନ୍ତା କଲେ ଉଠବେ? ମୀନ ନୟନୀ ଗୋପର ଗୁମାନୀ ଲୋ, ଫିଟା ତ ଯନ୍ତ୍ର କିଲଣୀ। ଆଚ୍ଛା, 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 ଆଚ୍ଛା। ମୀନ ନୟନୀ ଗୋପର ଗୁମାନୀ ଲୋ, ଫିଟା ତ ଯନ୍ତ୍ର କିଲଣୀ। ଫିଟା ତ କବାଟ ଆଗୋ ନାରୀସ, ଫିଟା ତ କବାଟ ଆଗୋ ନାରୀସ, ଡାକୁଛେ ମୁରଲୀ ପାଣି। ମୀନ ନୟନୀ ଗୋପର ଗୁମାନୀ ଲୋ, ଫିଟା ତ ଯନ୍ତ୍ର କିଲଣୀ। ହରେ କି ରାଧେ ରାଧେ ଗୟ ଦରିଦ୍ର ପଲଙ୍କ ନିଦ୍ରା ଖଣ୍ଡିକା ଭାଙ୍ଗ ଗ କିଶୋରୀ। ଓ ହରେ କେ ସେ ଡାକୁଛ ମନ ମାଧୁରୀ, ମନ ମାଧୁରୀ। ସଖୀ ଗୋ, କାମ ଆକୁଳି ଡାକୁଛି, ମୁଁ ନିଜେ କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ସୁଖା ସାରି ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧେ ଗୋ। ମୋର ନାମ ଘନଶ୍ୟାମ, ଆସିଛି ତୋର ସଜନା। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଯୋଗ କରି ଯ ସ୍ୱର୍ଗ ଭୁବନ। ନା, ନା, ରାଧା ମାଇ ଗୋ ମୋର, ନା, ନା, ରାଧା ମାଇ ଗୋ, ମୋର ନାମ କଳା ଭମର ରସିକ ବର, ତୋ ପଦ୍ମ ପୁଷ୍ପ ଚୁମ୍ବିବାକୁ ଆସିଛି। ଯା, ଯା ରେ କଳା ଭ୍ରମର, ଯା ଖୋଜି ଯା ପଦ୍ମ ବନର। ଆର୍ କେ ପଦ୍ମ ବନକେ ପଠଉଛ ଗୋ ମୋର ଧନା? ତମେ ତ ହଉଛ ଗୁଟେ ପଦ୍ମ, ସେ ତମର ପଦ୍ମ ଫୁଲକେ, ହେ ତମର ଗୁଟା ପଦ୍ମକେ ଚୁମ୍ବାର ଲାଗି ଇ ରସିଆ ପିଲା, ଇ ଭମର ପିଲା ଦୌଡ଼ି ଦୌଡ଼ି ତମର ଘରକେ ପଲେଇ ଆଇଛେ। ଆର୍ କେନ୍ ପଦ୍ମ ବନକେ ନାଇଁ ପଠାନ। ଫିରି ଯା ରେ ଫୁଲ ରସିଆ ମୋର କଳା ଭ୍ରମର। ନାଗର ମୋର କଳା ଭ୍ରମର। ଆର୍ ଫୁଲକେ ଦେଖି ଲୁଭେ ମରୁଛୁ ମାନେ ଲାଗେ ଡର। ନନୀ ଲୋ। କୋକଲି ଲୋ। ଏ, ଉଠ ତ ଯୋ ଦେଖବ ଆମର ବାରିଆଡେ କେନ୍ ଚୋର୍ ମାନେ ଆସିଛନ୍। ଆରେ ମାଇଁ ଗୋ, ମାଇଁ ଗୋ ବୋଲି ଡାକୁଛନ୍ ଆର୍ କବାଟ କେ ଠକ୍ ଠକ୍ ପିଟୁଛନ୍। ଏ ଝୁମରେ ହଉଥିବ ଲୋ ଆର୍ ଘର ମୁଛ। ହଏ ଲୋ, ଘର ବୁଡ଼ି କରି ଆଁଠୁଏ ପାନି ହେଲାନ। ଆର୍ ବହୁତ କେ ଝୁମରା ଲାଗିଛେ। ଯା ଉଠ ଦେଖବ ଯ। ନା ଲୋ ବହେଲୁଆ। କୋକଲି ଲୋ। ଇ ରାତି ବିତି କବାଟ ନାଇଁ ଫିଟା, ଇ ଜୁତା ନାଇଁ ମେଲା କରବାରେ ମାଂସ ନାଇଁ। କେନ୍ତା ହେଇଯାବେ ଆସନ ର। ହଏ ଲୋ, ଦେଖବ ଯ। ନା ଲୋ ବହେଲୁଆ। କୋକଲି ଲୋ। କେତେ ମାନେ ଆସନ୍ ଗାଁ ଲୋ। ହଁ ଭାଇ, ଆମର ବାରି ଆଡେ ଦେଖବ ଯ। ନା ରେ, ଗାଁର ସେ ବ୍ୟାଗ ଧରେ, ଖାଲେ ଯିବ ନାଲେ ଯିବ ଯେ, ରାତି। ଆଗୋ ମାଉସୀ। କିଏ କାଣ ମାଉସୀ? ତମେ କାଁ ହେଲା ଆମକେ ସବୁଛ? କାହାକେ ଗେଲେ ଶଳା ବସୁ ରେ? ଗାଁର ସାକେ ଦେଖ ବାଘ। କିଏ କାଣ ମାଉସୀ? ତମେ ମୋର ମାଉସୀ। ଆଗୋ, ଜିରା ନାଇଁ ଜଣେ ମାଉସୀ ଦେଖେ ଦେଖ। ଯେ, ଆଗୋ, ତମର ଗୋପପୁରରେ ତମର ଲୁକ କାକ ଅଛ? ହଁ ଗୋ। କିଏ ଗୋ? ଯଶୋଦା ବୋଲେ ଚିହ୍ନ କାକ? ଯଶୋଦା। ହଏ। କାଁ ବୋଲছ? ମୁଇଁ ନାନୀ ବୋଲସି ଗୋ। ନାନୀ ବୋଲଛ? ହଏ। ହେଟା ମୋର ମା ଗୋ। ହେଟା ମୋର ନାନୀ ଗୋ। ହେଟା ମୋର ମା। ହେଟା ମୋର ମା। ବୁଆ, ମୋର ମାଉସୀ ଏଡ଼େ ଏଡ଼େ ଆଁଖ କରିଦଉଛନ୍। ହେଟା ମୋର ମା। ସତେ କ୍ୟା? ହଁ। ପତି ଆଇଛୁ? ହଁ। ମୋର ଧନ, ମୋର ସୁନା। ଇଟା ମୁଇଁ ମୋର ଗେହ୍ଲେଇ ମାଉସୀ। ସତେ କ୍ୟା? ହଁ। ବାବୁ ଗୋ। ହଁ, ହଁ। ପିଲା। ଯେ ମାଉସୀ ଗୋ। କାଲି ମୁଇଁ ଯେତେବେଳେ ଗା ଦାମୁର ଧରିକିରି ଆମେ ଦୁଇ ପଟ ଯମୁନା ଘାଟକେ ଚରେଇ ଯାଇଥିଲି। ହଁ। ଗା ଦୁଇ ପଟ ହଜି ଯାଇଥିଲେ। ଯେ ଆମେ ନୁରି ନୁରି ଆନଲୁ, ଟିକେ ଓଭରଟାଇମ ହେଇଗଲା। ହଏ, ହଏ। ଓଭରଟାଇମ ହେଇଗଲା ନା, ଘରକେ ଆନଲି ନା, ମୋର ମା ପିଟଲା। ମା ଗୋ, ଏନ୍ତା ଗୁଲଗୁଲିଆ ଛୁଆକେ ପିଟସନ୍ କେ? ହଁ। ବୋଲେ ଇଥର ଲାଗୁଛି ତୋର ମା। ହେଥିର୍ ଲାଗି ତ ମୁଇଁ ଦୌଡ଼ି ଦୌଡ଼ି ତମର ପଳେଇ ଆଇଛେଁ। ସତେ କ୍ୟା? ବାବୁ ବୁଆ। ହଁ। ତୋର ବୁଆ କେନ୍ତା ଅଛେ ବୋଲୁଛେ? ମୋର ବୁଆ? ହଁ। ଆଜି ମନେ ପଡଲା। ହଏ। ମୋର ବୁଆ ବଢ଼ିଆ ଅଛେ ଗୋ। ଆଜି ମୋର ବାପା ବହୁତ ଭଲ ଅଛି। ସତେ କ୍ୟା? ହଁ। ଆର୍ କାମ କରି ନାଇଁ ପାରୁଥିବେ। କିଏ, ମୋର ବାପା? ହଁ। ଏ ବାବୁ, କାମ ପରେ କରି ନାଇଁ ପାରବା। ସକାଲୁ ଯଦି ମୋର ବାପା ହଲ ଧରିକରି ଯିବେ, ସେ ଆମର ତେତେଲ ଡୁଲି ଦେଖିଛ ନା? ହଁ। ସେଟା ସାରସନ୍ ଆରେ। ସତେ କ୍ୟା? ହଁ। ହେନ୍ତା ହେଲା। ହଁ। ଆର୍ ସେମାନେ କେନ୍ତା ହେଇଗଲେ? କିଏ? ନାଇଁ ଜାନବା? ଆହା। ତୋର ବୁଆକେ ପଚରାଇ ଦେଲେ ଜାନତେ, କେନ ଜାନବୁ ଛୁଆ ହେଇ। ହେଟା ତ, ଯେ କିଏ? ଗୁଆ ବଛା କେନ୍ତା ହେଇଛେ ବୋଲୁଥିଲି। ହେ, ଏବେ ଆର୍ ଟିକେ ଉତ୍ପାତ ହଉଛେ ଗୋ। ସତେ କ୍ୟା? ହଁ। ହେ। ସତେ କ୍ୟା? ବାବୁ ଗୋ। ହଁ। କାଣା ଖାଇଛୁ କି ନାଇଁ ଗୋ ପିଲା? ମୁଇଁ କିଛି ନାଇଁ ଖାଇବାର ତାର। ଭୁକେ ହେଇଛୁ। ହଁ। ମତେ ମାରିଦେଲୁ, ଏ ପୁଅ ପିଉ। ହଁ। ଏ ଗଡ଼ସ ପାଣି ଟିକେ ପିଆମା। ପାଣି ଦଉ, ଦହି ଟିକେ ଦେ, ପିଇସୁ। ଗଡ଼ସ ଧର ତ ନାଇଁ ଯାଉ, ଦେଖ ତ। ବାବୁ ଗୋ। ହଁ। ଏନେ ଠିଆ ହେଇଥା। ହଁ। ମୋର୍ ବହୁକେ ଯାଉଛେ ଉଠେଇ ଆନମି, ଆର୍ କାଣା କାଣା ଅଛି ଯେ ଖୁଏଇ ଦେମି ପିଲା। ହଁ, ହଁ। ନାଇଁ ଲୋ ବହୁ ଲୋ। ଏ ମା, କାଣା ହେଲା ଲୋ? ଏ, ଇଆଡ଼େ ଆସ ଲୋ, ଇଆଡ଼େ ଆସ। କାଁ ହେଲା ଲୋ? ଏ, କାଁ ବୋଲିକିନା କାଁ କହୁଛ ଲୋ? ଆଉ କବାଟ ଟିକେ ତ ଫିଟେଇ ଦେବ। କବାଟ ଫିଟାମି? ମା ଗୋ, ଚିହ୍ନା ନାଇଁ କି ଜଣା ନାଇଁ ଆର୍ କବାଟ ଫିଟାମି? ଏ, ଚିହ୍ନା ନାଇଁ କି ଜଣା ନାଇଁ କରୁଛ କାଁ? ଯେ, ହ୍ୟାଲୋ, ତାକର୍ ନାଁ ଟା ପଚରାଲ କି ନାଇଁ? ହେନ୍ତା କାଏଁ ଲୋ? ନା ଗୋ ବାବୁ ଗୁଆ। ହଁ, ହଁ। ନାଁ କାଁ ଟିକେ ପରେ କହିଦିଅ ଗୁଆ। ଆମର୍ ନାଁ କାଁ? ହଏ। ଆମର୍ ନାଁ କାଣା ଜାନିଛ? ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ହଏ। ଇ ବାବୁ। ମୋର୍ ନାଁ ହଉଛେ 14-15। କେନୁ ଆଇଛୁ? ମୁଇଁ ଆସିଛେଁ ଗୋପପୁରୁ। ହଏ। ଆରେ ମୁଇଁ ଆସିଛେଁ ଖପର ଉପରୁ। କେନ୍ତା, କେନ୍ତା, କାଣା, କାଣା? ଏଛେନ୍ ହେଇକି ପଡ଼ିଛି। ସତେ କେଁ? ହଁ। ନାଇଁ ଲୋ ବହୁ ଲୋ। କଲି ଲୋ। କୃଷ୍ଣ ଭଗବାନ ପରେ ଆସିଛନ୍ ଲୋ। ମା ଗୋ, ସେ କୃଷ୍ଣ ଭଗବାନ। ହଏ। ଏତ୍କି ମିଶା ରାତି ପର ଘରକେ କାହିଁ ଆଇବେ? କାହିଁ ଆଇଛନ୍ ଭାଇ? ତାକର୍ ମାମୁଁ ଘରକେ ଆଇଛନ୍, କାହିଁ ଆଇବେ? ଆମର ଯଦି ଭଞ୍ଜା ପିଲା ହେଇଥିତେ, ଦିନ ବେଳେ ଆଇଥିତେ, ରାତି ନାଇଁ ଆଇଥିତେ। ସତେ କେଁ? ମୁଇଁ ଯେ ଭାଇ ଯାଇକିନା ପାନି କାଲି କେତେ କାଣା ପିଇକିନା ଆଇସାରିଲିନ। ଯେ ନନୀ। କୁହ କଲି ଲୋ। ଭଲସେ ତାକର୍ ନାଁ କାଁ ପଚରେଇ କରି ଆଇବ ଯ। ସତେ କେଁ? ହଏ। ବାବୁ ଗୁଆ। ହଁ, ହଁ। ଭଲ୍ କିନା ପରେ ଟିକେ କହିଦିଅ। ଭଲ୍ କରି। ହଏ। ବାବୁରେ, କହେମା, ଆଗୋ ତ୍ରେତୟା ଯୁଗରେ ଆଗେ ରାମ ଅବତାର। ଆଗୋ ସେଇ ରାମ ଦ୍ୱାପରରେ ହୋଇଲା କଯୁଗ। ଆଗୋ କୃଷ୍ଣ ରୂପେ ତୁମ୍ଭ ଗୃହେ ଆସିଛୁ ନବୀନା। ହେ ତୋର ଯନ୍ତ୍ର କୀଳ ପିଟା ମୋର ଗେହ୍ଲେଇ ସୁନା। ମାଉସୀ ଗୋ। ସେ ତ୍ରେତୟା ଯୁଗ ରାମଚନ୍ଦ୍ର ଭଗବାନ, ଦ୍ୱାପର ଯୁଗରେ କୃଷ୍ଣ ରୂପରେ ତମର ଘରକେ ଆସିଛୁ। ସତେ କ୍ୟା? ହଁ, ହଁ। ନାଲୋ ବହୁ ଲୋ। କଣ କଲି ଲୋ? ଗାଲୋ, ଗାଲୋ ଭାଇ।